ယႃႈၶမ်းမီးလႂ် ယႃႈၶမ်းမီးလႂ် မီးလႂ် ၼၼ်ႉ ယႃႈၶမ်းမီးၼိူဝ်ပုၼ်ႉ ၼၼ်ႉ ဢဝ်ပုၼ်ႉ ပုၼ်ႉ ၼိူဝ်ပုၼ်ႉ ၼိူဝ်ပုၼ်ႉ ၶမ်းၼႆႉ ၶမ်း ၶမ်းၼႆႉ ၶမ်းၼႆႉ ယႃႈၶမ်းၼႆႉလႄႈ ႁွင်ႉလႄႈ ၼႆႉႁွင်ႉဢႃႈ ၼၼ်ႉ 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 ဢူး ပုၼ်ႉ ပေႃး မီးၼိူဝ်ပုၼ်ႉ ၼႆႉလႄႈ မႃး မႃး မႃးလႄႈ မႃး မႃးလႄႈ ဢေး ဝႆႉလႃႈ မႃးလႄႈ မႃး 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 ဝႆႉလႃႈ မႃး မႃးၼႆႉ မႃးၼႆႉ မႃးႁႃႉ ၵႃႈႁိုဝ် မႃးႁႃႉ။ မႃးၼႃႈ မႃးၼႃႈလႄႈ။